ຊຽງມັນຕາຍແລ້ວ. ບັກຊຽງມັນຕາຍແລ້ວ. ມື້ນີ້ຊິມາບອກເນາະວ່າບັກຊຽງມັນຄືໃຜເນາະ ມັນເປັນໃຜມາແຕ່ໃສເນາະ. ສະບາຍດີທ່ານຜູ້ເບິ່ງທັງຫຼາຍ. ຫຼາຍຄົນຄືຊິໄດ້ຍິນຄຳວ່າບັກຊຽງມັນຕາຍແລ້ວ ແລະ ຫຼາຍຄົນຄືຊິຮູ້ວ່າມັນມາແຕ່ໃສ ບາງຄົນກໍອາດຊິຍັງບໍ່ຮູ້ເນາະ. ມື້ນີ້ບ່າວນາຊິມາບອກກັນເນາະວ່າ ຄຳທີ່ວ່າບັກຊຽງມັນຕາຍແລ້ວ ມັນມາແຕ່ໃສເນາະ. ຄືເລື່ອງລາວທັງໝົດທັງມວນນີ້ ມັນມາຈາກໜັງເລື່ອງໜຶ່ງເນາະ. ຄົນທີ່ຊື່ບັກຊຽງກໍຄືນີ້ເນາະ. ຊື່ຈັ່ງໃດເນາະ ຊື່ຈິງລາວ ຊື່ຫຼິ້ນລາວຊື່ດຽວບໍ. ລາວສະແດງໜັງຄົນໄຟບິນເນາະ ໃນປີພຸດສັກກະລາດ 2549 ຫຼືປະມານປີຄຣິດສັກກະລາດ 2006 ນະພີ່ນ້ອງ. ໜັງຄົນໄຟບິນເນາະ ພະເອກເປັນໂຈນບັ້ງໄຟເນາະ ຕາມລ່າຄົນທີ່ຂ້າປຸ້ນຄອບຄົວແຕ່ຍັງນ້ອຍໆຊີ້ນະ. ແລະທີນີ້ເລື່ອງລາວທັງໝົດທັງມວນນີ້ ເປັນຫຍັງລາວຈຶ່ງວ່າບັກຊຽງຕາຍແລ້ວ? ຄືຂ້ອຍຊິເລົ່າຄ່າວໆ ສະປອຍໜ້ອຍໆເນາະ ຜູ້ໃດຢາກເບິ່ງເຕັມເລື່ອງກໍໄປເບິ່ງເອົາເອງເນາະ. ໜ້າຊິມີຫຼາຍແຫຼະຕອນນີ້ເນາະ ໃນຊ່ອງທາງໂຊຊຽວຕ່າງໆ. ກໍຄືຈັ່ງຊີ້ພີ່ນ້ອງ ພະເອກກໍຊື່ຄຳວ່າ ຊື່ບັກຊຽງ ໃຊ້ບັ້ງໄຟເປັນອາວຸດ ຄືເວົ້າແຫຼະ ຕາມລ່າຄົນທີ່ປຸ້ນຂ້າຄອບຄົວຫຍັງຈັ່ງຊີ້ນະພີ່ນ້ອງ. ແລະທີນີ້ໄປຫຼົງກົນປອບດຳ ປອບດຳນີ້ມີລູກຊື່ວ່າອີສາວ ຊຶ່ງສາວນີ້ບໍ່ໄດ້ແມ່ນລູກແທ້ໆ ເປັນລູກທີ່ເກັບມາລ້ຽງ ເພື່ອຕົວເອງຊິເປັນເມຍເນາະ. ຄືປອບດຳສະໄໝຕອນທີ່ປັດຈຸບັນນີ້ເປັນແບບວ່າ ບໍ່ມີຝຣັ່ງວີຊາຫຍັງແລ້ວນະພີ່ນ້ອງ ເຂົ້າໃຈບໍ່? ບໍ່ມີວີຊາຫຍັງແລ້ວ. ສະໄໝກ່ອນມີໝູ່ຄົນໜຶ່ງຊື່ເປັນນາຍຮ້ອຍເນາະ ຊຶ່ງສັກລາຍຄືກັນເນາະ. ຕອນມີວິຊາອາຄົມພໍໆກັນເລີຍ ຮຽນມາຈາກໂຮງຮຽນດຽວກັນເລີຍຊີ້ນະພີ່ນ້ອງ. ແຕ່ເໝືອນວ່າປອບດຳນີ້ໂດນສະກົດຈິດເນາະ ບໍ່ໃຫ້ມີພະລັງວິຊາອີ່ຫຍັງຕ່າງໆນີ້ນະ ກໍເລີຍແບບໄປຢູ່ໃນບ່ອນມືດໆ ໃນປ່າໃນດົງກັບອີສາວເນາະ. ອີສາວໃຜກໍບໍ່ຢາກຫຼິ້ນນຳ ເພາະເຂົາຄິດວ່າເປັນລູກຜີປອບຊີ້ນະພີ່ນ້ອງ. ທີນີ້ບັກຊຽງມາມັກອີສາວ ແລ້ວກໍເຊື່ອປອບດຳ ປອບດຳວ່າມີວິທີຮູ້ຈັກຄົນທີ່ຂ້າພໍ່ຂ້າແມ່ຂອງບັກຊຽງນີ້ນະ ບັກຊຽງກໍເລີຍເຊື່ອ. ແລະປອບດຳກໍມີເລ່ຫຼ່ຽມບອກໃຫ້ບັກຊຽງເອົາປະຈຳເດືອນຂອງອີສາວຫັ້ນໄປໃສ່ ເພື່ອວ່າໄປຈັດການແບບວ່າຄົນທີ່ເຮັດທຳຮ້າຍຄອບຄົວຂອງບັກຊຽງເນາະ ກໍຄືນາຍຮ້ອຍນັ້ນເອງທີ່ມີພະລັງບັງຊາເນາະ. ແລ້ວກໍເຮັດໃຫ້ນາຍຮ້ອຍຫັ້ນແບບວ່າບໍ່ມີພະລັງ ເພາະວ່າຖືກປະຈຳເດືອນໄປນະ ເຮັດໃຫ້ຂອງຂັງຫັ້ນຫາຍ ຈາງຫາຍຊີ້ນະ. ທີນີ້ພໍບັກຊຽງໄປເຮັດແລ້ວເນາະ ສ່ວນປອບດຳນີ້ກໍດີໃຈ ປອບດຳກໍໄດ້ແບບປະມານວ່າ ໄດ້ແບບປົດປ່ອຍແບບວ່າສິ່ງທີ່ກັກຂັງໄວ້ ສິ່ງທີ່ແບບຄອບງຳໄວ້ນະ ເອີ້ນວ່າຈັ່ງໃດວະ ກໍເລີຍແບບມີພະລັງບັງຊາຂຶ້ນມາອີກທີໜຶ່ງ ກໍເລີຍແບບວ່າຊິໄປຈັດການ ຊິຈັດການບັກຊຽງນຳ ຫຍັງບັກຊຽງນຳເນາະ. ທີນີ້ນະພີ່ນ້ອງ ຄືວະລີເດັດໆ ກໍຄືຈັ່ງຊີ້ພີ່ນ້ອງ ບ່າວນານີ້ ບ່າວນາເລົ່າໃຫ້ຄ່າວໆ ໃຫ້ຄົນເຂົ້າໃຈຊື່ໆ ປະມານວ່າມັນມາຈາກໜັງເລື່ອງນີ້ນະພີ່ນ້ອງ. ກໍຄືວະລີເດັດໆ ກໍຄື ເໝືອນແບບວ່າ ປອບດຳນີ້ໄປເຂົ້າຂາກັບພະຍາແຫວ່ງ ພະຍາແຫວ່ງທີ່ແບບວ່າ ທຳໄມອະໄງ ທີ່ແບບວ່າປາກແຫວ່ງໆ ຫັ້ນນະພີ່ນ້ອງ ແລະເປັນຄົນທີ່ບໍ່ດີ ຫຍັງວ່າຊະ ມັກເອົາປຽບຊາວບ້ານຊີ້ນະ. ປອບດຳມັນໄປເຂົ້າຂາງ ເພື່ອວ່າຕົວເອງຢາກກຳຈັດອີ່ຫຍັງສັກຢ່າງນີ້ແຫຼະ. ທີນີ້ປອບດຳນີ້ກໍໄປຈັດການບັກຊຽງ ຫຼັງຈາກທີ່ຫຼອກບັກຊຽງເຊື່ອຕົວເອງ ແລ້ວກໍຈັດການບັກຊຽງ ກໍຄິດວ່າບັກຊຽງມັນຕຸ້ຍ ກໍເລີຍຍ່າງມາ ແລ້ວມາບອກອີສາວວ່າ ມາເລົ່າອີສາວວ່າ ບັກຊຽງມັນຕາຍແລ້ວ. ອີສາວກໍເລີຍແບບ ທີນີ້ມັນກໍມີເພງຂຶ້ນມາ ຕຶງ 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 ຫາກບໍ່ມີອ້າຍ ປະມານນີ້ແຫຼະ. ປະມານນີ້ເນາະ. ອັນໜຶ່ງບັກຊຽງຕາຍແລ້ວ ຄືມາຈາກໜັງເລື່ອງຄົນໄຟບິນເນາະ.